ສະບາຍດີຍາມແລງຈ້າພີ່ນ້ອງ. ລູກຊາຍຂ້ອຍຊິຕີກັນແລ້ວ ມາເບິ່ງເປັນພະຍານໃຫ້ຂ້ອຍແດ່ພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີຈ້າພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນຈ້າ. ແລ້ວໄຮ່ແລ້ວນາກະໜ້າທີ່ເກົ່າໜ້າທີ່ເດີມ ບໍ່ເຄີຍຖິ້ມເຄີຍປະດອກ ລູກຊາຍຫຼ້າຂ້ອຍນີ້. ພໍແຕ່ບໍ່ໄດ້ລ້າງສອງທິດ ສຸດທ້າຍໄດ້ມາກັບມາລ້າງອີກແລ້ວ. ອ້າວ ມາ ອ້າວ ລ້າງກ່ອນ. ມື້ອື່ນນີ້ໄດ້ຕັດແນ່ນອນແມ່ນບໍ່ຜົມນີ້? ບໍ່ ຕັດໄປທາງຂ້າງ. ຖາມເບິ່ງ ຖາມຄົນທີ່ພາໄປເດີ. ຫຼາຍທິດແລ້ວລູກ. ລູກຊາຍຫຼ້າຂ້ອຍຊິສະບາຍດີ ສະບາຍດີນະ. ຈັດໄປ ອາຊີບເກົ່າອາຊີບເດີມ ຈັກໜ້ອຍມັນຊິລືມ. ຄາກ່ຽວເຂົ້າແລ້ວແມ່ກໍບໍ່ໃຫ້ຊັກ ບໍ່ໃຫ້ຊັກ ເພາະວ່າບໍ່ໃຫ້ລ້າງ. ຊັກຢາມາ. ເປັນຫຍັງ? ເປັນໄຂ້ ລຸກຈົນບໍ່ໄດ້ຄັບ. ເປັນຫຍັງຄືເປັນໄຂ້? ໂອ້ຍ ອາກາດມັນໜາວ ບໍ່ເຫັນບໍ່? ບໍ່ເຊື່ອດອກ. ໂອ້ຍ ຂີ່ລົດໂທລົມຫຼາຍກໍບອກຕິ. ແມ່ນບໍ່? ເອີຍ ຂີ່ລົດບິນໄປເວີມໆ ນ້ອງບອຍເວົ້າແນວໃດກໍບໍ່ຟັງ ພີ່ນ້ອງເອີຍ ຂີ່ລົດໄວໄວ. ເກືອບ 500 ບາດພຸ້ນເດ້. ເລາະໜັກຄັກ. ກິນເຊົ້າກິນນ້ຳເຢັນລູກ ເປັນໄຂ້ກະພໍ ອາກາດມັນເຢັນແຮງ. ເອົາໄປຕໍ່ແຊ່ນະ ຕໍ່ໃສ່ພຸ້ຍນ້ຳໄວ້ໃຫ້ແມ່. ຢຸດງົດກິນນ້ຳເຢັນ ຄໍຊິຂຶ້ນແລ້ວນະ ມັນຈະເປັນໄຂ້ ອາກາດມັນປ່ຽນແຮງ. ເຂັມມັນເນາະ ສີ່ເຂັມ. ສູ້ລູກຊາຍຫຼ້າຂ້ອຍກໍບໍ່ໄດ້ ເບິ່ງແດ່ຜູ້ ແຂງແຮງ ໄຖນາກຸ້ນໆນຳພໍ່ເບິດມື້ເບິດເວັນ ແລ້ວກໍມານັ່ງລ້າງຈານໃຫ້ແມ່ນີ້ເບິ່ງ ເປັນຕາແພງບໍ່ ພີ່ນ້ອງວ່າ ລູກຊາຍຫຼ້າຂ້ອຍນັ້ນ. ສາມ ເຮັດວຽກແລ້ວ ປີນີ້ຊິບໍ່ໄດ້ລ້າງຖ້ວຍ. ໂອ້ ແມ່ຍ້ອງຢູ່ກໍຍັງຈົ່ມ ໂອ້ຍ. ປີກາຍບໍ່ໄດ້ເຮັດວຽກນຳ ບໍ່ໄດ້ໄຖນາ ບໍ່ໄດ້ເຮັດຫຍັງນຳ ກໍໄດ້ລ້າງຖ້ວຍຄືຢູ່. ຍັງໄຖນາຂົນເຂົ້າ ຕັດເຂົ້າ. ຍັງໄດ້ມາລ້າງຖ້ວຍ. ໂອ້ຍ ໜີກ່ອນ ໜີກ່ອນພີ່ນ້ອງ ໄປ ໄປຫາເຮັດຢູ່ຄົວກິນໃຫ້ລູກກິນກ່ອນ ລູກຈົ່ມແລ້ວບໍ່ຟັງດອກ. ປ່ອຍໃຫ້ເພິ່ນຈົ່ມໄປ ຈົ່ມກະຢ່າວ່າແຕ່ລ້າງໃຫ້ແມ່ເນາະພີ່ນ້ອງ. ບໍ່ໄດ້ໃຊ້ແຕ່ລູກ ພໍ່ກະໃຊ້ ໃຊ້ຮອດຜົວ. ນີ້ ໃຊ້ໃຫ້ເດັດໃບກະເພົານີ້ພີ່ນ້ອງ. ແມ່ບົວກະເລາະຖືກ້ອງຖ່າຍເນາະ. ກະຊ່ອຍກັນນີ້ລະ ມີກັນຢູ່ສີ່ຄົນນະເຖົ້າເອີຍ. ເຈົ້າເດັດໃບກະເພົາ ຂ້ອຍກະຊິທອດປາ. ມາພີ່ນ້ອງ ແຕ່ງຢູ່ຄົວກິນຍາມແລງກັບປ້າບົວລຸງພອນຈ້າ. ສະບາຍດີພີ່ນ້ອງ. ກ່ອນອື່ນຫາປາມາທອດກ່ອນ. ນີ້ ປ້າບົວທອດປາພີ່ນ້ອງ. ຜູ້ໃດເຄີຍກິນບໍ່ ທອດກະເພົາປາຊ່ອນ ຫຼືວ່າປາຄໍ່ນະພີ່ນ້ອງ. ປ້າບົວຊິທອດໃຫ້ເພິ່ນເຫຼືອງ ແລ້ວປ້າບົວກໍຊິເອົາມາຜັດກະເພົາຈ້ະ. ຜູ້ໃດເຄີຍເຮັດບໍ່ ລອງເບິ່ງເດີ ແຊບຄືກັນເດີຈ້າພີ່ນ້ອງ. ນີ້ ປ້າບົວກຳລັງທອດຢູ່ຈ້າ ປາຊ່ອນ ຫຼືວ່າປາຄໍ່ນັ້ນແຫຼະຈ້າ. ທອດເສັດເປັນທີ່ຮຽບຮ້ອຍ. ຫາແນວມາຮອງແດ່. ໂອ້ຍ ໂອ້ຍ ຢ່າເພິ່ງ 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 ກໍໄດ້ມາແລ້ວ. ໂອ້ຍ ມາ ຮຽບຮ້ອຍ ທອດປາ. ກຳລັງເລີ່ມ ກຳລັງເລີ່ມ. ໜາວ ກະເດັນກະດອນໄປເບິດເລີຍ. ແມ່ຜົວເຮັດມື້ນີ້ ໃຈບໍ່ດີແລ້ວພີ່ນ້ອງ ໄດ້ຂ່າວບໍ່ດີແລ້ວ. ປ້າບົວກຳລັງເຮັດກັບເຂົ້າ. ເປັນອີ່ຫຍັງ? ລຸງເພິ່ນເສຍແລ້ວ. ອ້າຍປ້າບົວເສຍແລ້ວ. ຫຼານແຊັດມາບອກນີ້ວ່າສິ້ນລົມເລີຍ. ໂອ້ຍ ຕາຍແລ້ວ ບັດນີ້ເຮັດຫຍັງກໍບໍ່ຖືກປານນີ້. ຜູ້ໃດກໍ ລຸງຍັງເດ້ ໄອ້ຍັງນີ້ເດ້. ຕົວຍັງນີ້. ນີ້ເສຍດຽວນີ້ ເຂົາແຊັດມາດຽວນີ້ ກຳລັງຊິເຮັດກິນໃຫ້ລູກນີ້. ເຮັດກິນແລ້ວກໍຊິໄປພຸ້ນແຫຼະ ປ້າບົວກໍໄດ້ ພີ່ນ້ອງ ຊິບໍ່ໄດ້ກິນເຂົ້າແລງນຳລູກດອກ. ນີ້ລູກສາວອອກລົດວັນເສົາ ບອກວ່າ ຮະ? ບັດແຕ້ມມັນອອກລົດວັນເສົາ ພໍ່ເສຍ. ເອົາລົດຫຍັງນະ? ເອົາລົດວີໂກ້ສີຂາວນີ້. ເອີ ວານນີ້ຂາວ ສີແກ່ນຂາວ. ໂອ້ຍ ເປັນຈະບອກ ເພິ່ນກະເປັນ ເພິ່ນກະປ່ວຍມາດົນລະລະ ນອນໃສ່ອົກຊີມາເປັນ ຊິເປັນເດືອນລະລະ ພີ່ນ້ອງເອີຍ. ແຕ່ປ້າບົວກະບໍ່ໄດ້ເວົ້າຫຍັງໃຫ້ຟັງດອກ ເພິ່ນເປັນພີ່ ເປັນ ແມ່ຂອງເພິ່ນເປັນເອື້ອຍແມ່ປ້າບົວ ພີ່ນ້ອງ ເປັນພີ່ນ້ອງແທ້ໆຂອງປ້າບົວນີ້ລະ. ແມ່ນບັດເບິດບໍ່ແມ່? ຈັກ ຫາເບິ່ງໂລດ. ມີເທົ່ານີ້ນີ້ ເອົ້າ ມີສອງໃບຢູ່. ເຂົາເຮັດ ເຮັດຫຍັງບໍ່ຖືກລະໄດ໋ບາດນີ້ ຕຳໜ້າຕຳຫຼັງລະໄດ໋ບາດນີ້ປ້າບົວ. 60 ບາດເດີ. ໃສ່ຫຍັງກ່ອນລະບອຍເອີຍ ລົງໄປເບິດເລີຍ. ນີ້ເປັນທຳມະຊາດຂອງມະນຸດເຮົາ. ກະຮູ້ຢູ່ດອກ. ໃຜກະບໍ່ຢາກໃຫ້ເກີດດອກເລື່ອງແນວນີ້ ເປັນຈັ່ງໃດຊິມັນໜີບໍ່ພົ້ນເນາະ. ໂອ້ຍ ໄປກິນແລ້ວຈັ່ງໄປຢາມເພິ່ນ ຈັ່ງໄປເບິ່ງ ມີວຽກຫຍັງໃຫ້ເຮັດ. ຊິບໍ່ໄດ້ກິນເຂົ້າແລງນຳລູກເດີພີ່ນ້ອງ ປ້າບົວມື້ນີ້ຊິໄປພຸ້ນແຫຼະ ໝ່ອງອ້າຍເພິ່ນເສຍພຸ້ນລະ. ແຕ່ກະຊິເຮັດໄວ້ໃຫ້ລູກກິນນັ້ນແຫຼະ ນ້ອງບິກກັບນ້ອງບອຍ. ອ້າຍ ໂອ້ໂຫ. ທຳນ້ຳຕານມາລູກ ນ້ຳຕານມາຫຳໜ້ອຍ. ເດ້ນ້ຳຕານ. ນີ້ທອດໄຂ່ດາວກະທອດເອົາເອງເດີ ຄັນໃຜຊິກິນເດີ. ສີຈັດໄປບໍ່ນໍ? ຍ່າງໄປບອກແມ່ບິກໄປເຈຍ ບໍ່ໄປນຳເຂົາບໍ່? ບັກຈຽບບໍ່ມາກິນເຂົ້າບໍ່? ໄປດອກ ໄປຢູ່ບໍ່? ໂອ້ຍ ເກີດໄປອີກ. ແຊບແລ້ວລະ ກິນໂລດລູກ. ບໍ່ໃສ່ຖົ່ວກະຢ່າເນາະ. ຜັດກະເພົາປາຊ່ອນ ພີ່ນ້ອງເອີຍ. ນ້ອງບອຍມັກນ້ຳໆ ຈັດໃຫ້ແບບນ້ຳໆນີ້ລະ. ອ້າວ ຮຽບຮ້ອຍ. ບໍ່ໄດ້ກິນໃຫ້ເບິ່ງນະ. ຫອມຜັດກະເພົາ. ຮະ? ບໍ່ໄດ້ກິນໃຫ້ເບິ່ງແລ້ວ ແຍ່ງໃຜແຍ່ງມັນ. ກິນ ພາກັນກິນສອງອ້າຍນ້ອງ ແລ້ວກະປິດຄລິບ ຖ່າຍຄລິບໃຫ້ແມ່ ແມ່ຊິໄປງານສົບພຸ້ນແຫຼະ ລຸງພຸ້ນລະ. ຊິວ່າເປັນສອງຄົນ ນະ. ຊິນັ່ງກິນງຽບໆ ແມ່ນກະເວົ້າບໍ່ເກັ່ງ. ຈຳເປັນຕ້ອງເວົ້າເກັ່ງດອກເນາະ ພີ່ນ້ອງເນາະ ແຄ່ມີມະຕິສຳພັນກັບພີ່ກັບນ້ອງກະພໍ. ນີ້ ຜັດກະເພົາປາຊ່ອນຈ້າພີ່ນ້ອງ ລອງເບິ່ງເດີ ແຊບຄືກັນໃດ໋ພີ່ນ້ອງເອີຍ. ແຊບຢູ່. ແຊບຢູ່. ນີ້ ອ້າວ ມາ ມາກິນກັບນ້ອງບິກນ້ອງບອຍສອງຄົນບັດນີ້. ປ່ອຍໃຫ້ແມ່ບົວເພິ່ນໄປງານສົບເຂົາ. ໄປ ມາ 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 ກິນ ກິນ. ສະບາຍດີ. ສະຫວັດດີຄ່ະ ມາເດີ ມາເດີ ກິນເຂົ້າແລງ. ເຂົ້າປຸ້ນ. ເຄື່ອງອັນແນວມັນ ອັນໃດ? ອັນແນວເຂົານະ ຈອງຢາງນະ ຈອງຂ້ຽວນະ. ເອີ ຢູ່ ເອົາກະດີ ຄືວ່າຢູ່ໃນກະຕ່າ ໝັ້ນໃຈ. ເອີ ຜັດປາຄໍ່ ຜັດກະເພົາປາຊ່ອນ ຊ່ອນໄປຈັບປັ້ນພະລາມ. ເຂົ້າຊິ ໜາວເດ້. ໄດ້ຢູ່ເດ້. ເປັນຫຍັງ? ບໍ່ ເປັນຕາຮ້ອນ. ໄປລະ ພໍ່ກັບແມ່ນ້ອງບອຍໄປງານສົບເພິ່ນລະ ງານສົບອ້າຍ. ລູກປ້າເສຍ ພໍ່ນ້ອງບອຍກັບແມ່ນ້ອງບອຍໄປກ່ອນນະ ເອື້ອຍຈັດຊິໄປ. ມື້ເຊົ້າໄປເຮັດວຽກເຮັດງານຊ່ອຍເພິ່ນນີ້ແຫຼະ. ມື້ເຊົ້າໄປແຕ່ເຊົ້າ. ຕ່າງເງິນຢູ່ໃນເດີວິກ. ລໍໃຫ້ເຂົ້າເຢັນກ່ອນ. ບໍ່ເຫັນ. ມ່ວນມັນກໍດີ. ເອີ ໂອ້ຍ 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 ໂອ້ຍ. ມາເບັກທຳໄມ ກະຈອງ. ມາກ່ອນ ເອົາໄປຍັງເຕີມ ເຕີມເຫຼືອ. ໂອ້ຍ ບາດເປັນໄຂ້ເບິດເລີຍ. ການປ່ຽນ ສັກຢາ ສັກຢາມາແລ້ວ. ໂອ້ ເຂົ້າຮ້ອນມັນ. ລ້າງ ລ້າງມັນໂລດ. ກອບດີນີ້ ຕ້ອງຕອນພໍ ມີນ້ຳ. ໂຄດບໍ່ເຫຼັ້ນມັນກິນ ໃຜກໍບອກ ແຊບແລ້ວ ຍຸກທໍລະນີກັບ ຍຸກເທັກໂນໂລຢີເລີຍ. ເອີ ໂອ້ ຮ້ອນໆເລີຍ ລົງຄໍວະເລີຍ. ແຊບຄືກັນ ປາຊ່ອນນີ້ ຜັດກະເພົາປາຊ່ອນ ຂ້ອຍກໍຊິເຄີຍກິນ. ເຂົ້າກໍຮ້ອນ. ມີພວກເຂົ້າປັ້ນບໍ່ແຂງ. ເອີ ອັນນີ້ ນ້ຳມັນ ບໍ່ດີກວ່າ ຂໍຜ່ານ ມັນລ້ວນ. ຍັງຈັກຫຼາຍ ເຕະເຂົ້າ ຍັງຫຼາຍຢູ່. ເນຍ ມັນໄປເຕະເຂົ້າໄປເລີຍ. ໂອ້ຍ ຢູ່ໂລກໃດມາເດ້. ເອົ້າ ໄປງານຫຍັງ? ໄປເຮັດງານນີ້ເດ້. ມັນໄປໃສ? ຢູ່ເຮືອນນະ ກິນຂາຍຢູ່ເຈົ້າ ລຸກເຮົາໄດ້ ມັນກໍໄດ້ລຸກໄປສັກຢາ ມັນກໍລຸກໄດ້. ມັນໄປສັກຢາບໍ່ ຕຳຂີ່ລົດນະ? ເອີ ສັກຢາເບິດຈົນ 500 ໄຂ້ຂຶ້ນແຮງ. ອາກາດມັນປ່ຽນໄວ. ບັດນີ້ໜາວກໍໜາວຈັດເລີຍ. ເຮັດຫຍັງເບິດກ້າງ. ຖ້າເປັນມັນກອບ. ທອດແລ້ວຈະເອົາມາຜັດ ກອບຄັກ. ແຊບຢູ່. ເປັນວ່າຄລິບນີ້ນ້ອງບອຍກໍຊິເກັບພາບບັນຍາກາດໄວ້ທີ່ນີ້ແລ້ວເດີ. ຝາກກົດໄລ ກົດແຊ ກົດຕິດຕາມໃຫ້ຊ່ອງແມ່ນ້ອງບອຍເດີຈ້າ. ສະບາຍດີ. ບາຍ. ສະບາຍດີ.